5 ଟଙ୍କା ପାର୍କ ବୁଲି ଯିମା। ତ ଚଲ। ଜୟ ମା ସମଲେଇ। ହାଏ ଫ୍ରେଣ୍ଡ, କେନ୍ତା ଅଛନ୍? ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। So welcome to my new vlog. ତ ମୁଇଁ ବସ୍ ଷ୍ଟପ୍‌ରେ ଅଛେଁ, ଯେନ୍ ବସ୍ ଷ୍ଟପ୍ ନେକ୍ସଟ ଭିଡ଼ିଓରେ ଦେଖିଥିଲେ ପାଲାଡମ୍। ତ ସେ ପାଲାଡମ୍‌ରେ ଆଉ ଥରେ ପହଞ୍ଚି ଯାଇଛେଁ। ତ ଏବେ ଆମେ ଯିମା ତିରିପୁର ପାର୍କ, 5 ଟଙ୍କା ପାର୍କ ବୁଲି ଯିମା। ତ ଚଲ। Few inches later. ପହଞ୍ଚି ଗଲି ତିରପୁର ମୁଇଁ, ଆଉ ଏବେ ଯିମା ଆମେ ପାର୍କ, 5 ଟଙ୍କା ପାର୍କ ବୁଲି ବୁଲା ଆଏମା। ତ ଭାଇ, ମତେ ଏନ୍ତା ଲାଗୁଛେ ନା, ବସ୍ ଷ୍ଟପ୍ ତିରପୁରର ପୁରା ଏୟାରପୋର୍ଟକେ ପଲେଇ ଆଇଲା ଏନ୍ତା ଲାଗୁଛେ, ପୁରା ଗଜବ ଅଛେ, ମସ୍ତ ଅଛେ। ତ ଚାଲ ଯିମା 5 ଟଙ୍କା ପାର୍କ ବୁଲି। ଆଜି ତିରପୁର ଭିଡ଼ ନାଇନ, ପୁରା ଖୁଲା ମେଲା ଅଛେ। ଆଉ ଏଟା ସଣ୍ଡେରେ ବହୁତ ଭିଡ଼ ଥିସି, ବହୁତ ବହୁତ ଭିଡ଼। ସଣ୍ଡେରେ ହେଲେ ବହୁତ ମଜା ଲାଗ୍ସି, ଆଜି ପୁରା ଖୁଲା, ଖୁଲା ଅଛେ। ଆଉ ଟିକେ ଦୂର ଅଛେ, ପହଞ୍ଚିମା। ଆଉ ଟିକେ ଦୁରିଆ ପଡ଼୍ସି ବସ୍ ଷ୍ଟେସନରୁ, ଜଷ୍ଟ ଟିକେ ହେନ୍ତା ଦୁରିଆ ପଡ଼୍ସି ଆଉ। ତ ପାର୍କକେ ପହଞ୍ଚି ଯାଇଛୁଁ, ଟିକେ ଦୂର ଅଛେ। ଆଉ ପାର୍କର ତାର ଭିଉ ମଜା ଲାଗ୍ବା, ଦେଖ, ଲାଗି ରହ ଭ୍ଲଗ୍। ପହଞ୍ଚି ଯାଇଛେଁ ପାର୍କକେ, ପାର୍କ ଭିତରେ ଅଛେଁ ଆଉ। ଦେଖ, ଆମର୍ ଟ୍ରେନ୍ ଅଟକିଛେ, ଟିଟଲାଗଡ଼ ଯିବା ପରେ ଇ ଟ୍ରେନ୍ଟା ବୋଲି କହୁଛନ୍। ଯିମା, ଚାଲ, ବୁଲି ବୁଲା ଟେ ଆଏମା। ଅଟକିଛେ, ବହୁତ ବେଲ୍ ହେଲାନ। ଇନର୍ ଆକ୍ଚୁଆଲି ଆଏବାର୍ ମଜା, ଆକ୍ଚୁଆଲି ସଣ୍ଡେ ଦିନେ ବହୁତ ଭିଡ଼ ହେସନ୍, ଆମର୍ ଓଡ଼ିଆ ଲୋକ୍ ମାନେ ବି ବହୁତ ଆଏସନ୍, ଆଉ ବହୁତ ମଜା ଲାଗେ। ଲଭର ପାର୍ଟି ତ ନାଇଁ କହ, ତାକର୍ ସବୁ କିଛି ଏଇଟା ମନ୍ଦିର୍ ଏ। ତ ଏନ୍ତା ହିଁ ଅଛେ ଆଉ ଦେଖ। କିଛି ଏନ୍ତା ନାଇଁନ, ବହୁତ ଭଲ୍ ଅଛେ। ଆଉ ଲଭର ମାନଙ୍କର୍ ଲାଗି ବହୁତ ବେଷ୍ଟ, ପୁରା ବେଷ୍ଟ, ପୁରା ବେଷ୍ଟ ଅଛେ। ଆଉ ମଜା ମସ୍ତି କରୁଛନ୍। ମସ୍ତ ଲାଗୁଛେ ୟାର, ଖେଲାବାର୍ ଲାଗି ବହୁତ ଭଲ ଲାଗୁଛେ। ବାହାରି ଯାଇଛେଁ ପାର୍କ ଭିତରୁ, ବହୁତ ଭଲ୍ ଲାଗଲା। ଆଉ ଯେନ୍ତା ଲାଗ୍ବାର ପୁରା ଶାନ୍ତି ଶୃଙ୍ଖଳାରେ ବୁଲାବୁଲି ଟିକେ କଲି, ଦେଖାଦେଖି କଲି, ଆଉ ପଲେଇ ଆସୁଛେଁ ଆଉ ବସ୍ ଏତ୍କି ଥିଲା। ତ ଚଲୋ ଆଗକେ ଯିମା। ବି ବୁଲିଦେଲି ଆଉ ସପିଂ ବି କରିଦେଲି ଆଉ ମୁଇଁ ବି ପଲେଇ ଆସ୍ଲି, ପାଲାଡମ୍କେ ରିଟର୍ନ ପଲେଇ ଆସ୍ଲି। ଆଉ ଭଲ୍ ଲାଗଲା ଆଉ ହେତ୍କି ମଜା, ପାର୍କରେ ମଜା ମସ୍ତି ଟିକେ କଲି ଆଉ ବୁଲାବୁଲି ଟିକେ କଲି ଆଉ ଆଇଲି ଆଉ। ତ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କର। ତ ଛୋଟେ ଭିଡ଼ିଓ ଥିଲା ଆଉ ତ ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଦେଖା ହେମା। तब तक के लिए bye bye, love you all.